ເກີດເຫດບໍ່ຄາດຝັນຂຶ້ນ. ສະບາຍດີທຸກຄົນ ເມັກເອງເນາະ ຍິນດີຕ້ອນຮັບເຂົ້າສູ່ຊ່ອງເມັກລາວແຊນແນວຄືເກົ່າເນາະ. ຕອນນີ້ພົບກັບເຮົາອີກແລ້ວ ແຕ່ວ່າມາຕອນຄ່ຳເນາະ ເຊິ່ງເຮົາບໍ່ໄດ້ອອກຫ້ອງມາເບິດມື້ເນາະ. ຕອນນີ້ຫາກໍອອກ ຕອນນີ້ເປັນເວລາປະມານ 6 ໂມງເຄິ່ງນີ້ແຫຼະ ເຊິ່ງເຮົາຈະພາກັນໄປກິນບຸບເຟເນາະ. ກໍຈະມີອ້າຍເຮົາເນາະ ເຊຮາຍ ແລ້ວກະແຟນອ້າຍ ແລ້ວກະໝູ່ແຟນອ້າຍ ລວມທັງໝົດພໍດີເປັນສີ່ຄົນເນາະ ເຊິ່ງຈະເຊົ່າລົດໄປຄືເກົ່າແຫຼະທຸກຄົນ. ຕອນນີ້ກຳລັງຖ້າເອື້ອຍຕຸກຢູ່ ເຊົ່າລົດຄືເກົ່າ. ຕອນນີ້ຝົນກໍຄືຕົກລິນຍ່ອຍໆນ້ອຍໆຫັ້ນນະທຸກຄົນ ບໍ່ເຖິງຂັ້ນຝົນຝອຍ ບໍ່ເຖິງຂັ້ນທີ່ແບບຈະປຽກຫັ້ນນະ. ກ່ອນໄປຮ້ານບຸບເຟ ເຮົາຕ້ອງມາແປກົດເງິນກ່ອນທຸກຄົນ. ນີ້ເຮົາກົດຢູ່ທີ່ຊາຄອມແບັງຄັບ. ຕາກຝົນເມກອັບຊິບໍ່ອອກເບິດບໍ່ນໍ ຂີ່ລົດຕາກຝົນ. ຖ້າອ້າຍກົດເງິນຢູ່. ນີ້ເຮົາກົດອອກມາແລ້ວ 2 ລ້ານທຸກຄົນ. ມັນຊິກຸ້ມຈັກມື້ ມາເບິ່ງກັນທຸກຄົນ. ໃບລະ 500,000 ດົງ 2 ລ້ານ ມີສີ່ໃບເທົ່ານີ້. ເປີດແຟລດເອງ. ໂອ້ ສະພານງາມເລີຍ ສີຟ້າກັນເນາະ ສວຍນະເນຍ. ນີ້ຮອດແລ້ວທຸກຄົນ ຮ້ານບຸບເຟ ຄົນລະ 139,000. ລາຄານີ້ແມ່ນບໍ່ລວມນ້ຳເດີທຸກຄົນ ຖ້າເອົານ້ຳແມ່ນຕ້ອງ 169,000 ດົງເນາະ. ແມ່ກໍເອົາຕົວລວມນ້ຳຫັ້ນແຫຼະ. ອາຫານການກິນມັນກໍຈະມີຟີລຄືຢູ່ບ້ານເຮົາເລີຍທຸກຄົນ ມີຂອງທອດ ມີຂອງຈຸ່ມຂອງດາດເນາະ ແລ້ວກະເຄື່ອງຄຽງເຄື່ອງຫຍັງເນາະ. ອາຫານການກິນ ຂອງຫວານກໍຈະມີໝາກໄມ້ເນາະ ບໍ່ມີຂອງຫວານເດີ ມີແຕ່ໝາກໄມ້. ອັນນີ້ຈະເປັນເນີຍເນາະ ສຳລັບໃຜທີ່ຢາກຍ່າງເນີຍຍ່າງຫຍັງເນາະ. ແລ້ວກໍມີຜັກ ນີ້ເຮົາຕັກມາກໍຈະເປັນຍຳສະຫຼັດເນາະທຸກຄົນ. ເປັນຕາແຊບບໍ່ທຸກຄົນ? ນີ້ເຮົາກໍຕັກກຸ້ງຕັກໝຶກມາ ອາຫານທະເລເນາະ ເພື່ອຈະມາພ້ອມປີ້ງຍ່າງນັ້ນເອງ. ນີ້ຍ່າງໄປແລ້ວເນາະ ເຮົາກໍມານີ້ ຜູ້ເສື້ອດຳກັນນີ້ແມ່ນເອື້ອຍຕຸກເດີ ເອື້ອຍໃພ້ເຮົາ ແລ້ວກໍອ້າຍເຮົາ ແລ້ວກໍໝູ່ລາວເນາະ. ເຮົາຈະມາຊິມຍຳສະຫຼັດກ່ອນ. ແມ່ກໍອຸ່ນເຄື່ອງດ້ວຍຍຳສະຫຼັດນີ້ ໂມມຄຳເຂົ້າໄປໃຫຍ່ໆເລີຍ ແບບນີ້ມັນຈຶ່ງແຊບ. ເປັນຈັ່ງໃດສາວ ແຊບບໍ່? ຊູຊິທອດ. ຕາມດ້ວຍກຸ້ງລາຍເສືອໄຊກາງ ເຫັນແລ້ວຄິດຮອດນ້ຳຈິ້ມຊີຟູດບ້ານເຮົາເລີຍ. ຄືນ້ຳຈິ້ມຊີຟູດບ້ານເຂົາເຈົ້າຫັ້ນກະແຊບຢູ່ທຸກຄົນ ແຕ່ວ່າມັນບັກນາວຫັ້ນນະ ມັນບໍ່ຄືບ້ານເຮົາ ມັນກໍເລີຍອອກວ່າຂິວໆ ແບບຄືໝາກກ້ຽງ. ແມ່ບໍ່ຄ່ອຍມັກປານໃດ ຄັນບັກນາວບ້ານເຮົານີ້ ໂອ້ ແຊບແຮງ. ຄລິບນີ້ກໍຈະມີແຕ່ກິນເດີທຸກຄົນ ເພາະວ່າເຮົາມາກິນບຸບເຟເດ ເຮົາຕ້ອງກິນໃຫ້ຄຸ້ມ. ແຊບຈ້າ ເບິ່ງຕອນ. ຄ້າຍໆ ອົ່ວ ອົ່ວ ໄສ້ອົ່ວ. ເປັນໄຂ່ນົກກະທາ ແລ້ວກະມີຫອຍ ຫອຍນາງລົມ. ແຕງໂມຫວານຊ່ຳ. ຄົນເຕັມຮ້ານ. ສະພາບຕອນນີ້ກໍຄືກ້ຽງຮຽບຮ້ອຍແລ້ວ. ຕອນນີ້ 9 ໂມງເຄິ່ງ ຈັກໜ່ອຍກໍກັບແລ້ວ. ອີ່ມມາກ. ຄົນ. ພະນັກງານກໍຈະກິນເຂົ້າແບບນີ້ເລີຍ. ລູກຄ້າຍັງບໍ່ທັນໄດ້ໜີ ແຕ່ຢາກຈະກິນເຂົ້າ. ກຳລັງຈະກັບ. A few minutes later. ເກີດເຫດບໍ່ຄາດຝັນຂຶ້ນ ລົດເອື້ອຍຕຸກນ້ຳມັນໝົດທຸກຄົນ ຢູ່ໄຟແດງ. ໄປຊື້ໃຫ້ຕຸກກໍບໍ່ມີ. ຂໍຢ້ານ ອັນນີ້ຈະເປັນທາງລົດໄຟທຸກຄົນ ແຕ່ຢ້ານໄປກ່ອນ ດຽວຊຸມເຮົາຈະຍ່າງເອົາ. ເບິ່ງຫົນທາງ ເບິ່ງຫົນທາງແດ່ເດີ. 1 hour later. ຈະກັບແລ້ວຈ້າ ໄປເຕີມນ້ຳມັນມາແລ້ວ. ນີ້ຄືທາງກັບບ້ານ. ໝອກລົງເນາະຕອນນີ້ ແຕ່ວ່າກ້ອງມັນບໍ່ຈັບ. ຕອນນີ້ຄືໝອກລົງ. ຮອດປ່ອງສົ່ງລົດແລ້ວຈ້າ ປະມານ 3 ຊົ່ວໂມງ ດຽວເຮົາໄປ.